ಕಳೆದ ವಾರ ಪಡುಬಿದ್ರೆಯ ನಡಿಪಟ್ಟಣದಲ್ಲಿ ಕಾಣಿಸಿಕೊಂಡಿದ್ದ ಕಡಲ್ ಕೊರೆತ ಇದೀಗ ಮತ್ತೊಂದು ಭಾಗದಲ್ಲಿ ತೀವ್ರಗೊಂಡಿದ್ದು ಬ್ಲೂ ಫ್ಲಾಗ್ ಬೀಚ್ಗೆ ಸಂಪರ್ಕ ಕಲ್ಪಿಸುವ ರಸ್ತೆ ಅಪಾಯದ ಅಂಚಿಗೆ ತಲುಪಿದೆ. ಕಳೆದ ವಾರ ಪಡುಬಿದ್ರೆಯ ನಡಿಪಟ್ಟಣದಲ್ಲಿ ಕಾಣಿಸಿಕೊಂಡಿದ್ದ ಕಡಲ್ ಕೊರೆತ ಇದೀಗ ಮತ್ತೊಂದು ಭಾಗದಲ್ಲಿ ತೀವ್ರಗೊಂಡಿದ್ದು ಬ್ಲೂ ಫ್ಲಾಗ್ ಬೀಚ್ಗೆ ಸಂಪರ್ಕ ಕಲ್ಪಿಸುವ ರಸ್ತೆ ಅಪಾಯದಂಚಿಗೆ ತಲುಪಿದೆ. ನಡಿಪಟ್ಟಣದ ವಿಷ್ಣು ಭಜನಾ ಮಂದಿರದ ಸಮೀಪ ಸಮುದ್ರದ ಅಬ್ಬರ ಹೆಚ್ಚಾಗಿದ್ದು ಕಡಲ್ ಕೊರೆತಕ್ಕೆ ಅಳವಡಿಸಿದ್ದ ಕಲ್ಲುಗಳು ಸಮುದ್ರ ಪಾಲಾಗುತ್ತಿದ್ದು ಹಲವು ತೆಂಗಿನ ಮರಗಳು ಉರುಳಿದ್ದು ಮೀನುಗಾರರು ವಿಶ್ರಾಂತಿ ಪಡೆಯಲು ನಿರ್ಮಿಸಿದ್ದ ಶೆಡ್ಗೂ ಭಾಗಶಃ ಹಾನಿಯಾಗಿದೆ. ಬ್ಲೂ ಫ್ಲಾಗ್ ಬೀಚ್ಗೆ ತೆರಳುವ ರಸ್ತೆ ಸಮುದ್ರದಿಂದ ಕೇವಲ 10 ಅಡಿ ದೂರದಲ್ಲಿದ್ದು ಕೊರೆತ ಮತ್ತಷ್ಟು ತೀವ್ರಗೊಂಡರೆ ರಸ್ತೆ ಸಮುದ್ರ ಪಾಲಾಗುವ ಆತಂಕ ಎದುರಾಗಿದೆ. ಸಮೀಪದಲ್ಲೇ ಕಾಮಿನಿ ನದಿ ಹರಿಯುತ್ತಿರುವುದರಿಂದ ಕಡಲು ಮತ್ತು ನದಿ ಸೇರುವ ಪ್ರದೇಶದಲ್ಲಿ ಕೊರೆತ ಹೆಚ್ಚಾದರೆ ಈ ಭಾಗ ಸಂಪೂರ್ಣ ಜಲಾವೃತವಾಗುವ ಸಾಧ್ಯತೆ ಇದೆ ಎಂದು ಸ್ಥಳೀಯರು ಆತಂಕ ವ್ಯಕ್ತಪಡಿಸಿದ್ದಾರೆ. ಈ ಪ್ರದೇಶದಲ್ಲಿ 50ಕ್ಕೂ ಹೆಚ್ಚು ಮನೆಗಳಿದ್ದು ನಿವಾಸಿಗಳು ಭಯದ ವಾತಾವರಣದಲ್ಲಿ ಜೀವನ ಸಾಗಿಸುವಂತಾಗಿದೆ. ನಡಿಪಟ್ಟಣ ಅಧ್ಯಕ್ಷ ಹರೀಶ್ ಪುತ್ರನ್ ಮಾತನಾಡಿ, ಮಳೆಗಾಲದಲ್ಲಿ ಈ ಭಾಗದಲ್ಲಿ ಕಡಲ್ ಕೊರೆತ ಸಮಸ್ಯೆ ಹಲವು ವರ್ಷಗಳಿಂದ ಮರುಕಳಿಸುತ್ತಿದೆ. ಶಾಶ್ವತ ತಡೆಗೋಡೆ ಅಥವಾ ವೈಜ್ಞಾನಿಕ ಕಾಮಗಾರಿಗಳನ್ನು ಕೈಗೊಳ್ಳದ ಕಾರಣ ಪರಿಸ್ಥಿತಿ ಮತ್ತಷ್ಟು ಗಂಭೀರವಾಗುತ್ತಿದೆ. ಬ್ಲೂ ಫ್ಲಾಗ್ ಬೀಚ್ ಸಂಪರ್ಕ ರಸ್ತೆಯು ಅಪಾಯದಲ್ಲಿದ್ದು ಸಂಬಂಧಪಟ್ಟ ಜನಪ್ರತಿನಿಧಿಗಳು ಹಾಗೂ ಅಧಿಕಾರಿಗಳು ತಕ್ಷಣ ಶಾಶ್ವತ ಪರಿಹಾರ ಕಾಮಗಾರಿ ಕೈಗೊಳ್ಳಬೇಕು ಎಂದು ಆಗ್ರಹಿಸಿದರು. ನೆಟ್ಟೆ ಅಲ್ಪ ಎಂಕಲಿಗೆ ಪ್ರತಿ ಸರಿಲ ಒಂಜಿ ಜೂನು ಜುಲೈ ತಿಂಗಳು ಕಂಡ ಪೋಂಡ ಒಂಜಿ ಆಗಸ್ಟ್ ಇಡ್ಲ ನೆಟ್ಟೆ ಸಮುದ್ರ ಕೊರೆತಾಪಿನ ಮಸ್ತ್ ಆವೊಂದುಂಡು. ವರ್ಷಲ ಒಂದು ನಿರಂತರವಾದ ದುಮ್ ಪೋವೊಂದುಂಡು. ಅಂಚ ಸಮರೋಪಾದಿಡ್ ನೆಕ್ಕಿತ್ತೆ ಮುಲ್ಪ ಕಲ್ಲು ಪಾಡ್ನ ಕೆಲಸ ಒಂಜಿ ಅರ್ಜೆಂಟೆಡ್ ಆವೋಡು. ದಾಯಿಗೆ ಪಂಡ ಪ್ರಮುಖವಾಯಿನ ನಮ್ಮ ಇಂಟರ್ನ್ಯಾಷನಲ್ ನೆಟ್ಟೆ ಬ್ಲೂ ಫ್ಲಾಗ್ ಬೀಚ್ ಉಂಡು. ಐಕ್ ಸಂಪರ್ಕ ಕಲ್ಪಿಸೋನ ಆ ಒಂಜಿ ಕಾಂಕ್ರೀಟ್ ಮಲ್ದಿನ ರಸ್ತೆನೇ ತುಂಡಾಪಿನಡೆ ಮುಟ್ಟದ ವ್ಯವಸ್ಥೆ ಉಂಡು. ದಾಯಿಗೆ ಪಂಡ ನೆಟ್ಟೆನೇ ಬರೀಟ್ ಯಾನು ಉಂತಿದ್ದೇನೆ ತ ಪುಡೇಟೆ ಲಾಸ್ಟ್ ಟೈಮ್ದ ಒಂಜಿ ಮರಿಯಲ್ದ ಪೊರ್ತುಡು ಮುಲ್ಪ ಪರ್ಲದು ನಮ್ಮ ಮಾರ್ಗ ಕಟ್ಟಾಪಿನಡೆ ಮುಟ್ಟ ಅರ್ಧ ಪೀಸ್ ಐತಿ ತಿರ್ತು ಬುಡ್ದು ಅಲ್ಪ ಒಂದಾತು ಅಂಚೆ ಪಕ್ಕ ಸಮರೋಪಾದಿಡ್ ನೆಟ್ಟೆ ಕಲ್ಲು ಪಾಡಿಯರು ಒಂದು ಕಲ್ಲು ಪಾಡ್ಲ ಬಂದಾಗ ಸರಕಾರದ ಕಲ್ಲ ಅಲ್ಪ ಒಂಜಿ ಪೊಯ್ಸರ್ಲು ಒಂಜಿ 2-3 ಕೋಡಿ ಒಂಜಿ 50 ಮೀಟರ್ದಾತು ನಮ್ಮ ಕಲ್ಲು ಪಾಡ್ದೇರು ಅಂಡಲ ಒಂದೇನೆ ಫುಲ್ ಸ್ಟ್ರೆಚ್ಡ್ ಪಾಡಿಯಡ ಬಾರಿ ಎಡ್ಡೆ ಬನ್ಪಿನ. ರವಿರಾಜ್, V4 ನ್ಯೂಸ್, ಪಡುಬಿದ್ರಿ.